ເກີດອີ່ຫຍັງຂຶ້ນ? ຄິດວ່າປະເດັນດຣາມາຊອງດູຮີກັບໄອປອນຈັກກຣິດຈະຈົບລົງແບບສວຍງາມ ເພາະວ່າມີການຂໍໂທດໂພສໃນອອນລາຍລຽບຮ້ອຍ. ແຕ່ວ່າມື້ວານນີ້ເດືອດອີກກັອກສອງ ໂອ້ໂຫ ເຖິງຂັ້ນຫ້າມບໍ່ໃຫ້ເຂົ້າສີສະເກດກັບມາອຸບົນ. ງານນີ້ໄອປອນຈັກກຣິດເປັນຄົນມັກທ້າທາຍ ຈະສານຕໍ່ແນວໃດ? ໂອ້ໂຫ ອາດຈະເຖິງໂຫນກະແສແນ່ນອນ. ສະບາຍດີ FC ແຟນຄລັບທຸກໆທ່ານ ເປັນຫ່ວງເປັນໃຍລະຫວ່າງໄອປອນຈັກກຣິດ ຮີໂຣຊາວລ່ອງແຈ້ງຂອງ ສປປ ລາວ ແລະ ກັບອິນຟລູເອັນເຊີຊື່ດັງ ໄອ້ຊອງດູຮີ. ທ່ານຜູ້ຊົມ, ປະເທດລາວຂອງພວກເຮົານີ້ ຄົນລາວຂອງພວກເຮົານີ້ຮູ້ຈັກກັນດີທັງສອງຄົນສອງທ່ານ, ແຕ່ວ່າບັນຫາທີ່ມັນເກີດມານັ້ນ ມັນກະເກີດມາຊ່ວງສອງສາມວັນທີ່ເກີດອຸບັດຕິເຫດລົດໄປຊົນພົງຊົນພະນັ້ນລະ ແລ້ວກະບໍ່ເຂົ້າໃຈເຊັ່ນດຽວກັນວ່າເລື່ອງລາວມັນຈະບານປາຍມາເຖິງຂະໜາດນີ້. ເພາະວ່າມື້ວານນີ້ຕອນເຊົ້າໆ ຄືວ່າມາໂພສຂໍໂທດຂໍໂພຍກັນອອກສື່ອອນລາຍຢ່າງດີໄດ໋ເນາະ, ອອກສື່ອອນລາຍກັນຢ່າງດີ, ແຕ່ວ່າຕົກມືດໆຄ່ຳໆມື້ວານນີ້ ຄືວ່າມາໄລຟ໌ສົດອີກແລ້ວ ຈົນເຮັດໃຫ້ໄອປອນຈັກກິດຕັດເອົາມາບາງຊ່ວງບາງຕອນ. ອັນນີ້ຂ້ອຍບໍ່ຟັນທົງນະ ວ່າເພິ່ນໝາຍເຖິງໄອປອນຫຼືບໍ່, ແຕ່ວ່າຫຼາຍຄົນກໍຕ້ອງດຶງໄປເຊື່ອມໂຍງກັນຫັ້ນແຫຼະ ເພາະວ່າມີປະເດັນດຣາມາກັບໄອປອນ ແລ້ວອອກມາໄລຟ໌ສົດເວົ້າແບບນີ້ ຄົນອື່ນກໍຕ້ອງຄິດໄປໃນແນວທາງນີ້ຫັ້ນນະທ່ານຜູ້ຊົມ, ແຕ່ວ່າອາດຈະບໍ່ເປັນຄືພວກເຮົາຄິດກໍໄດ້. ໃຫ້ທຸກຄົນໄປຟັງນຳກັນກ່ອນ ທຸກຄົນເອີຍ. ຈິງ ມຶງຢ່າເຂົ້າຈັງຫວັດສີສະເກດເດີ ກູບອກໄວ້ກ່ອນ ອຸບົນຈັ່ງຊີ້ນະ. ເນຍ ອັນນີ້ກູເຫັນແກ່ຜູ້ໃຫຍ່ນະ ດຽວລໍນະ. ໄປໃສນີ້ ມາຊິບຫາຍເລີຍ ໄປຍ່າງໄປ ມຶງໄປເປັນກຸ່ມເນຍ ໄປ ກູກໍໄປສອງຄົນມື້ໃດ ກູກໍຄືບໍ່ມີພິດມີໄພກັບສູ ກູຖາມແດ່. ພ້ອມແລ້ວວັນເນີ້ຍ ຈິງ ມຶງຢ່າເຂົ້າຈັງຫວັດສີສະເກດເດີ ກູບອກໄວ້ກ່ອນ. ໝາຍເຖິງໃຜລະທຸກຄົນເອີຍ? ອຸບົນຈັ່ງຊີ້ ຫຼືອາດຈະໝາຍເຖິງຜູ້ອື່ນ ບໍ່ໄດ້ໝາຍເຖິງໄອປອນກໍໄດ້, ແຕ່ເພິ່ນເວົ້າຊັດເຈນວ່າ ມຶງຄືມາດແທ້ ໄປໃສໃຫ້ໄປເປັນໝູ່ຄະນະ ໄປເປັນກຸ່ມ. ບາດໂຕໄອ້ຊອງດູຮີເພິ່ນບອກວ່າເພິ່ນໄປພຽງແຕ່ສອງຄົນ ກໍບໍ່ເຫັນວ່າຊິເປັນຫຍັງ ເປັນພິດເປັນໄພຫຍັງວ່າຊັ້ນ. ກໍແມ່ນແນ່ເນາະ ທັງໄອປອນຈັກກິດ ເວລາໄປນີ້ໄປສີ່ຫ້າຄົນພຸ້ນໃດ໋ ໄປໃສມາໃສກໍໄດ້. ອາດຈະໝາຍເຖິງໄອປອນກໍໄດ້ ອາດຈະບໍ່ໝາຍເຖິງໄອປອນກໍໄດ້, ແຕ່ວ່າໄອປອນຈັກກິດເຫັນຄລິບນີ້ແລ້ວ ຕັດອອກມາ ຕັດອອກມາແລ້ວມາຂຽນວ່າ ເຈີກັນໜ່ອຍຈາບ ວ່າຊັ້ນເດ, ດຽວໄປເລີຍ ພໍດີຊອບລອງຂອງ. ໂອ້ໂຫຍ ເນາະ ຊອບລອງຂອງວ່າຊັ້ນ, ຍິ່ງຫ້າມຍິ່ງຈະໄປ, ເບິ່ງດູວ່າຊິເກີດອີ່ຫຍັງຂຶ້ນກັບໄອປອນວ່າຊັ້ນເດ ເນາະ. ແລ້ວກະຕໍ່ມາໄອປອນຈັກກິດກໍອອກມາໂພສຄລິບນີ້ ໂພສນີ້ທ່ານຜູ້ຊົມ ຮ່າໆ ວ່າຊັ້ນ ຫາພວກເລີຈາບ ວ່າຊັ້ນເດ. ໂຕສັກທີເປັນເດັກໄປເລີຍ ວ່າຊັ້ນເດ. ຈະປິດໄມ່ປິດ ນັ້ນມັນເລື່ອງຂອງມຶງ ທີ່ມຶງພຮ່ຳຢູ່ເນຍ ມຶງຫາທາງລົງໄມ່ໄດ້ ເມົາແລ້ວຕຸ້ຍດຸຍ ວ່າຊັ້ນເດ. ໂອ້ໂຫ ທ່ານຜູ້ຊົມ ອັນນີ້ກໍຊັດກັນໄປຊັດກັນມາ ຄົນລະກັອກສອງກັອກເດ້. ອັນນີ້ໜ້າຈະເປັນກັອກສອງນະທຸກຄົນ. ອັນກັອກແລກອັນຄິດວ່າຈົບໄປແລ້ວ ມາກັອກສອງເປັນອີກນະທຸກຄົນເອີຍ. ໂອ້ໂຫ ຄັນຖ້າເປັນແບບນີ້ນີ້ ຊິລົງຈັ່ງໃດວະ ວະເນຍ ຊິລົງຈັ່ງໃດ? ໂອ້ 6 ຊົ່ວໂມງທີ່ຜ່ານມາ ໄອປອນກໍອອກມາໂພສວ່າ ໃຊ່ຄັບ ວ່າຊັ້ນເດ ລາຍການຄຸນນະພາບ ແລ້ວມຶງໄປທຳໄມ ວ່າຊັ້ນ ຕອນນັ້ນໄມ່ມີອະໄລທຳ ຫຼືຍັງ ວ່າຊັ້ນເດ. ມາເວວ ອະໄລນະ ອອກລູກ ໃຄແພ້ຕິດຄຸກ ມຶງຕິດໄປຄົນດຽວຄາບ ວ່າຊັ້ນເດ. ອັນນີ້ເອົາເລື່ອງເກົ່າຕິບໍ? ຕູໄມ່ດັບເຄື່ອງຊົນຫຼອກ ວ່າຊັ້ນເດ. ຕູໂດນເຄື່ອງເລີຍ ດັບແລ້ວສະດຸດ ດຽວລົບອີກ ເດີນເຄື່ອງໃສ່ໄດ້ເລີຍ ວ່າຊັ້ນເດ. ເວລຄັມ ຈ້ະເບບີ 6 ຊົ່ວໂມງທີ່ຜ່ານມານະທ່ານຜູ້ຊົມ. ໂອ້ໂຫຍ ແລ້ວກະ 7 ຊົ່ວໂມງທີ່ຜ່ານມາ ໄອປອນກໍໂພສອີກ ບັກ ສຕ ວ່າຊັ້ນເດ ນີ້ວ່າຊັ້ນເດ ອະໄລຂອງມຶງ ຈົບຄືອະໄລ ຖ້າມຶງຮູ້ຕົວວ່າໄມ່ຢາກຈົບ ມຶງທຳໄມໄມ່ຮັບປາກລາຍການໂຫນກະແສໄປເລີຍ ເພາະລາຍການເຂົາກໍຕິດຕໍ່ມາແລ້ວ. ໂອ້ໂຫ ທຸກຄົນ ເລື່ອງນີ້ມັນເຖິງໂຫນກະແສ ເຖິງຂັ້ນທັງໂຫນກະແສຕິດຕໍ່ມາໃຫ້ທັງໄອ້ຊອງດູຮີ ໃຫ້ທັງໄອ້ປອນຈັກກິດ ໄປອອກໂຫນກະແສເລື່ອງລາວຂອງພະ ການຂົນສົ່ງພະກັບພູມລຳເນົາ ທ່ານຜູ້ຊົມເອີຍ. ກໍ່ໃຫ້ເກີດປະເດັນ ກະພຽງແຕ່ລົດຫຼຸດຂະບວນ ໝາຍຄວາມວ່າລົດມາບໍ່ທັນກັນຊື່ໆນາ. ຂະບວນລົດບາງຄັ້ງກໍອາດຈະຂີ່ໄວຂີ່ຊ້າ ຄົນຄັນທາງໜ້າກໍຂີ່ໄວ ຄັນທາງຫຼັງກໍອາດມາບໍ່ທັນ ຫຼືອາດເກີດເຫດສຸກເສີນບາງຢ່າງ ຈຶ່ງເຮັດໃຫ້ເຂົາມາບໍ່ທັນ. ມາບໍ່ນີ້ ມາແລ້ວສຳຜັດວ່າລົດຄັນທາງໜ້າຫັ້ນນະ ຈອດໃສ່ນ້ຳມັນ ລົດຄັນທາງຫຼັງກໍບໍ່ເຫັນ ກໍເລີຍກາຍໄປກ່ອນ ກໍແຄ່ສ່ຳນີ້ ແຕ່ວ່າກໍ່ໃຫ້ເກີດປະເດັນດຣາມາໄດ້ຈັ່ງໃດວະ ທ່ານຜູ້ຊົມ. ຫຼັງຈາກນັ້ນ ໄອ້ປອນຈັກກິດໂພສແບບນີ້ນະ ຕໍ່ມາອ້າຍມະນັດກໍອອກມາໂພສເຊັ່ນດຽວກັນ. ອ້າຍມະນັດກໍອອກມາເຄື່ອນໄຫວ ໜ້າຈະກ່ຽວຂ້ອງກັບເລື່ອງດຽວນີ້ແຫຼະ ທ່ານຜູ້ຊົມ. ມຶງໄມ່ແຟຫວ່າ ວ່າຊັ້ນເດ. ມາຫຼຸດຕອນຕູຫຼັບ ຕອນເຊົ້າຫຼ້າຂໍໂທດ ຕົກດຶກບັກຫຼ້າເລີ່ມຫອນ ວ່າຊັ້ນເດ. ເອົາລະບາດນີ້ ທຸກຄົນເອີຍ ຕົກດຶກບັກຫຼ້າເລີ່ມຫອນ. ມີດຣາມາອະໄລກັນ ຫາກາແຟແປັບ ວ່າຊັ້ນເດ. ແລະໂພສຕໍ່ມານີ້ ໂພສລ່າສຸດເມື່ອ 15 ນາທີ. ເອົາແຜໄຫນອີກ ວ່າຊັ້ນເດ. ແຜໃສ່ເກຣາະ ເໝືອນຄອມມານໂດ ໄປແຈກນ້ຳແຈກຂ້າວ ຫຼືຊິເອົາແຜເຈີເຫດ ແລ້ວທຳມົ້ວຊົ່ວ ເປີດມາເລີຍຈ້າພີ່. ອັນນີ້ກໍຄືທັງອ້າຍມະນັດ ທັງອ້າຍປອນຈັກກິດ ກໍເລີຍອອກມາຕອບໂຕ້ຄລິບໄລຟ໌ສົດສັ້ນໆເນາະ, ໜ້າຈະເປັນຕອບໂຕ້ຄລິບໄລຟ໌ສົດສັ້ນໆຂອງໄອ້ຊອງດູຮີ ທ່ານຜູ້ຊົມ. ແຕ່ວ່າອັນນີ້ກໍບໍ່ໄດ້ບອກວ່າຜູ້ໃດຜິດຜູ້ໃດຖືກ, ໃນຖານະຜູ້ທີ່ເຮົາກະທຳຂ່າວ ກໍໄດ້ພຽງແຕ່ນຳສະເໜີທັງສອງເບື້ອງສອງຝ່າຍ ແລ້ວກໍໃຫ້ FC ແຟນຄລັບທັງຝັ່ງລາວຝັ່ງໄທ ພວກເຈົ້າກໍໄປລຳລຽງ ບໍ່ແມ່ນ ໄປໄລ່ລຽງລາຍການເບິ່ງ ທ່ານຜູ້ຊົມ, ໄປລຽງຂໍ້ມູນເບິ່ງຕັ້ງແຕ່ຕົ້ນຈົນຈົບເນາະ ທ່ານຜູ້ຊົມເນາະ, ວ່າຜູ້ໃດເປັນແນວໃດ ຜູ້ໃດເລີ່ມກ່ອນ ຜູ້ໃດເລີ່ມປະເດັນດຣາມາກ່ອນ. ກໍໃຫ້ພວກເຈົ້າໄປຊັ່ງຊາເອົາກໍແລ້ວກັນ, ແລ້ວພວກເຈົ້າກໍໄປຄິດເອົາ ຕັດສິນໃຈເອົາວ່າຜູ້ໃດຜິດຜູ້ໃດຖືກ, ອັນນີ້ຂ້ອຍບໍ່ຟັນທົງ. ເອົາ ສຳລັບຄລິບນີ້ກໍນຳສະເໜີອີກຄລິບໜຶ່ງກໍແລ້ວກັນ, ບໍ່ສາມາດເລື່ອນຜ່ານໄປໄດ້ ເພາະວ່າມັນເປັນກະແສໂດ່ງດັງທັງສອງຝັ່ງຂອງຄົນລາວກໍຕິດຕາມລໍຟັງຂ່າວເປັນປະຈຳ ເປັນປະຈຳ ເປັນຫ່ວງເປັນໃຍທັງສອງຄົນເນາະ ທ່ານຜູ້ຊົມ. ຄົນໜຶ່ງກໍເປັນຮີໂຣລ່ອງແຈ້ງຂອງ ສປປ ລາວ, ຄົນໜຶ່ງກໍເປັນອິນຟລູເອນເຊີ ຄົນລາວກໍຮູ້ຈັກດີ ແລ້ວກໍຕິດຕາມມາດົນ. ສຳລັບຄລິບນີ້ກໍຝາກຝັງເອົາໄວ້ສ່ຳນີ້ກໍແລ້ວກັນເດີທຸກຄົນ. ໃຜມີຄຳຄິດຄຳເຫັນກໍສົ່ງຂ່າວມາໄດ້ທາງໃຕ້ຄອມເມັນ. ລາທ່ານຜູ້ຊົມໄປພຽງສ່ຳນີ້ກ່ອນ. ສະບາຍດີ.